ବାବୁଙ୍କୁ ଯୋଉ ଭାଇମାନେ କେମିତି ଦୌଡ଼ୁଛନ୍ତି ସବୁ ଦୌଡ଼ୁ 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 ଏ ତେରିକି ପଡ଼ିଲା ଠିଆ ଯା ହଉ ହଉ ଠିଆ ଯା ଝାଡ଼ି ଦେ ମୋ ମୋ ପ୍ୟାଣ୍ଟରେ ଛାଡ଼ି ଦେ ପଶିଦେ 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 ହେଲା ହଁ ଅଚନା ହଉ ଏମିତି ବାଡ଼ିଦେ ଦିହ ହାତ ବାଡ଼ିଦେ ହଁ ସରିଲା ସରିଲା ଆଉ ଟିକେ ଦୌଡ଼ି ଆଉ ତ ତଳକୁ ନେଇ ଚାଲିବୁ ନା ଆଉ ତଳକୁ ନେଇ ଦୌଡ଼ୁ ହଁ ଦିଦି କୋଉଠି ଖେଳୁଛନ୍ତି ଆଚ୍ଛା ତୁମେ ପାପୁ ତମେ ବଲ୍ କେମିତି ମାରିବ ଗୋଡ଼ରେ ଏମିତି ଆଉ ଥରେ ଆଉ ସେ ଗୋଡ଼ ସେ ଗୋଡ଼ରେ କେମିତି ମାରିବ ବଲ୍ ବଲ୍ କେମିତି ମାରିବ ଗୋଡ଼ରେ ଏମିତି ହଉ ହଉ ଆଉ ସବୁ ଖେଳିବାକୁ ଆସିବ ସବୁଦିନ ଆଉ ଆଉ କ'ଣ ଖେଳିବ ବଲ୍ ଆଣିବା ରେଟ୍ ଆସ ବାବୁ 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 ଗାଡ଼ି କାହିଁ ରେଟ୍ ଯାଉଛି ବଲ୍ କେମିତି ମାରିବୁ କେମିତି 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 ବଲ୍ ମାରିବୁ ଆସେ ସେ ଗୋଡ଼ ସେ ଗୋଡ଼ରେ ଏମିତି ହଉ ଆସ ଦୌଡ଼ିକି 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 ଆସୁନ କି ଏଇଟା ପାପ ଚଲ ଚଲ ଦୌଡ଼ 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 ଆଚ୍ଛା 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 ମାରେ ବଲ୍ ମାର ଛି ଛି ତମେ ଇଆଡ଼େ ମାର ବଲ୍ ମାର ବଲ୍ ମାର ବଲ୍ ମାରେ ଏ ବଲ୍ ମାର ବଲ୍ ମାର ବଲ୍ ମାର ବଲ୍ ମାର ଇଆଡ଼େ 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 ଏଇଟା ନେ ବଲ୍ ମାର ବଲ୍ ମାର ବଲ୍ ମାର ମାରିଦେ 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 ଏ ଆଠଟା ଏଇଟା ନେ ହଉ ବଲ୍ ହଉ ତ ହଉ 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 ଆମର ଆଉ ଆଣିବା ଆଉ ଆଣିବା ଏଇଟା ମାରି ମାରିଦେ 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 ମାର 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 ବଲ୍ ମାର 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 ବଲ୍ ମାର ବଲ୍ ମାର ବଲ୍ ମାର ମାରୁନୁ ବଲ୍ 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 ହେଇ ବଲ୍ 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 କିଏ ଖେଳିବ ବାବୁ ବଲ୍ ମାର ବଲ୍ ମାର ବାବୁ ବଲ୍ ମାର ହେଇ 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 ବଲ୍ ମାର ବଲ୍ ମାର ଥାଉ ଥାଉ ଗାଇ ଥାଉ ଥାଉ ଗାଇ ଥାଉ ବଲ୍ ମାର ଗୋଟେ ବଲ୍ ମାର ବଲ୍ ମାର ମାର ଏଇଟା ହଁ ହଁ ଏଇଟା ମାର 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 ଏ ଆଉ ଥରେ ଆଉ ଥରେ ଆଉ ଥରେ ମାର ଆଉ ଥରେ ମାର ବଲ୍ ମାର ବଲ୍ ମାର ବଲ୍ ମାରୁନୁ ମାର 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 ବଲ୍ ମାର ବାଣ ଆଣ ନା ଗୋଡ଼ରେ ମାର ଗୋଡ଼ରେ ମାର ଓହୋ ଗୋଡ଼ରେ ମାରେ ମାରୁନୁ ବଲ୍ ଧୂଳି କ'ଣ କହୁଛୁ ଧୂଳି ବଲ୍ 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 ବଲେ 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 ଆଣୁନୁ ବଲ୍ ବାପା କିଏ ଧର ଧର କିଏ ଧରିବ ଧର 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 କାକୁ ଆଚ୍ଛା ଆଗକୁ ଆଗକୁ ଗନେଇକି ଆଗକୁ ଗନେଇକି ଦୌଡ଼ି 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 ଦୌଡ଼ି
Tapi dor. Dari pakai ni. Dari. Takol. Aw. Aw. Takol. Popi nak bu? Cepat. Sabun aja bu. Rakit kuat ni aja. Hei, rakit dulu. Naya awal ni seti. Hei, tapi topi ni aja bu. Ah, size kau tu. Toy tu semua. पहुंच लो इधर हेड रख दे रख दे ताक पकड़ तो दे ताकर तो दे बाबू हेड तो दे ताकर तो दे Itu. Papu kain popi kain. Papu popi nabu. Kuda nabu. Kuda. Ha, epa tu je. Amar. Iyari. Lei. Bolgala. Mar. Mar. Mati. Ini gutte khelai da. Au. Ini gutte khelu. Yo. Mar. Maro. Mar. Jor mar. Mari. Mari. Yar papa yar mai lu yar mar. Mari. Mod mar. Polila. Ne. Bolle. Kopi kong kot. Kopi kelu. Mama bayi lembu. Hei, ini tu. Tapa tu. Tahu kiri. Kakak kade sopo kade. Apa kuat asu? Asu. Kheli kerja ku, na? Ne. Dada kat? Dada. Kami kheli kerja asu. Kami. Kheli. Kami. Asu ji. Kami field le kheli kerja asu. Wo? Yari apa? Siapa na? Yari sini sini. Dada kat dalam sini. Dada. Kau tu mama bagus juga. Mama. Oh, how rock. Bye bye.